มาลุเลยดอมันนี่ด้วยซะอีกลุดิกูได้ไล่ลุนี่บาล่ะตะเป้จอเป้หลอดิค้านย่อบ่จ้ำใหม่นี่ติดก้านหนอบ่เว้นเน่นะเปียวตันละนะโอปองโจซื่อเดสกาโอบินจ้าวูเดมะล่ะงาฉีร่อมะก้าวมิเม้ก้าวเน่ลุดิตองซีวาปูชาไนเดบ่ถ้าคุยกงซาตะม้นเตบ่กวาไก่ไก่ลุบเบิงลุบเบิงตะเป้ตะบ้านนี่ตะตาระบ่กวาဟုတ်တယ်တပည့်တွေကိုလူလိုသူလိုထားလို့တပည့်တွေပေါ်တာကွာတချို့ဆိုရင်တပည့်တွေမရှိလို့ကိုယ်တိုင်တော့လာရတယ်လူတော်မောင်အများပေါ်ပါပတ်စံပေးခိုင်းခေါက်ခေါက်ခိုင်းလို့တော့ရတယ်နော်ငါငါအလုပ်ကိုငါကိုယ်တိုင်လုပ်မှစိတ်ချတာကွာဘာလို့မှစိတ်မချဘူးငါစီမှာတော့အဲ့လိုစိတ်မချတဲ့တပည့်တယောက်မှမရှိဘူးကွာငါတပည့်တွေကငါ့အပေါ်မှာတစ္ဆာရှိတယ်ရိုးသေးတယ်လေးစားတယ်ကွာဩဟုတ်ပါပေါ့တပည့်တွေကိုနိုင်အောင်ထိနိုင်တော့ကိုသားသမီးကြမှာနိုင်အောင်မထိနိုင်ဘူးပဲကူအေးမင်းသမီးလည်းမင်းနိုင်အောင်ထိအောင်နော်တော်ကြသားတမျိုးတမီးရတဖို့ဖြစ်နေဦးမယ်ဟေးငါစေတနာနဲ့ပြောတာနော်တမီးတကောင်နွားတထောင်တဲ့တမီးကိုနိုင်အောင်ထိအောင်တော်ကြမင်းအရှုံးကြီးရှုံးနေဦးမယ်